ହେଥିର୍ ଲାଗି ମୁଇଁ ଇ ଗୀତ ବନାଲି ଆର୍ ମୋର୍ ଭାଇମାନେ ଏତେ ପ୍ୟାର ଦେଲେ, ଆଜି ଗୀତ ଯାଇକରି 90 ମିଲିୟନରେ ପହଞ୍ଚିଛେ। ଓ ମାଇ ବୁଗା, ବିପସ୍ତ ଥିବୁ ଗା, ତୋର ପରା ଟୁକେଲ ଗୁଟେ, ତୋର ପରା ଟୁକେଲ ଗୁଟେ। ଆଉ ଭଞ୍ଜା ଟିକେ ପଲେଇ ଆସ। ଓ ମାଇ ଗଡ୍। ଆଜ୍ଞା ଝିଅ। ହ୍ୟାଲୋ, ହ୍ୟାଲୋ। ଆଚ୍ଛା, କେ କେ ଧୋକା ଖାଇଛ ଟିକେ ହାତ ଟେକ ତ। ଧୋକା ସବେ ଖାଇ ଦେଇଛ କେଁ? ଆମର ଭାଇମାନେ ବି ଧୋକା ଖାଇଛନ୍। ଓ ମାଇ ଗଡ୍। ଆଚ୍ଛା, ଯେନ୍ ମାନେ ବି ଧୋକା ଖାଇଛ, ତାକର ଲାଗି ଗୁଟେ ଗୁରୁ ମନ୍ତ୍ର। ତାକର ଲାଗି ଗୁଟେ ଗୁରୁ ମନ୍ତ୍ର। ତମେ ଯେନ୍ନୁ ଧୋକା ଖାଇଛ, ଯେନ୍ ପଡ଼ାରୁ ଧୋକା ଖାଇଛ, ଯେନ୍ ଗଲିରୁ ଧୋକା ଖାଇଛ, ସେନୁ ଆର୍ ଗୁଟେ ପଟାବ। ଏକ୍ଚୁଆଲି, ତମେ କଲଗା ଡେରା ଥି ଧୋକା ଖାଇବ ଆର୍ ବିଜେପୁରେ ପଟାବ ଯେ କିଏ ଦେଖବା? ନାଇଁ କେଁ? ତମେ ତାର ଗଲି ପାଖେ ପଟେଇଥିବ, ଡେଲି ଯଦି ତମର ନୂଆ ଗର୍ଲଫ୍ରେଣ୍ଡକେ ତମର ବୁଲେଟର ପଛାଡ଼େ ନଉଥିବ, ବେଲେ ତମର ପୁରୁଣାଟା ଦେଖିକରି ଡେଲି ପାଏର୍ ରକତ ଶୁଖୁଥିବା। ନାଇଁ କି ନାଇଁ? ଆର୍ ତମର ବୁଲେଟର ସିଟ୍‌କେ ଦେଖିକରି କହବା, କେନ୍ ଦିନେ ଥିଲା ମୋର ଲାଗି ସିଟ୍, ଆଜି ନୂଆଟା ଗୁଟେ ହେଇଯାଇଛେ ଫିଟ୍, ଫିଟ୍, ଯାଉଛେ କରମି ସୁସାଇଡ। ଆଚ୍ଛା, କେ କେ ସୁସାଇଡ କରିଛ, ହାତ ଟେକ। ସୁସାଇଡ କେହି ନି କରବା? ମୁଇଁ ଡେଲି ତିନ୍ ଥର କରସି ସୁସାଇଡ। ମୁଇଁ ଡେଲି ତିନ୍ ଥର ସୁସାଇଡ କରସି। ସୁସାଇଡ ବେଲେ କାଁଟା? ସୁଇ କରି ସାଇଡ। ମାନେ ନାଇଁ ତ ସୁଇ କରି ଇଟ୍ ଗୁଟେ ବେଟି ଦେବ, ସୁସା ଇଟ୍। ନାଇଁ କେଁ? ହେତେଲେ ମୁଇଁ କହେସି, ହାୟ ରେ ବେବଫା ବାଲି, ତୋର ଲାଗି ବରବାଦ ମୁଇଁ ହେଲି, ଭୁଲି ନାଇଁ ପାରୁ ମତେ ରେ, ତୋର ହର ଖ୍ୱାହିଶକେ ପୂରା କରୁଥିଲି। ଏଟା ଆକ୍ଚୁଆଲି ମୋର ଭାଇମାନଙ୍କର ପୁରା ମନର କଥା। ବହୁତଟେ ଭାଇମାନଙ୍କର ସାଙ୍ଗେ ଏନ୍ତା ଘଟିଥିବା, ସିଓର। ହେଥିର୍ ଲାଗି ମୁଇଁ ଇ ଗୀତ ବନାଲି ଆର୍ ମୋର ଭାଇମାନେ ଏତେ ପ୍ୟାର ଦେଲେ, ଆଜି ଗୀତ ଯାଇକରି 90 ମିଲିୟନରେ ପହଞ୍ଚିଛେ। ଓ ମାଇ ଗଡ୍। Ready? Ready, one, two, one, two, three, four. ସମସ୍ତେ। ଭୋଲି ଭାଲି ଦିଲ ବାଲି ଲେଖେ ଲାଗୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଏ ଭୋଲି ଭାଲି ଦିଲ ବାଲି ଲେଖେ ଦିଶୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଭୋଲି ଭାଲି ଦିଲ ବାଲି ଲେଖେ ଲାଗୁଛୁ, ଦୁନିଆର ପିଲାକେ ତୁଇ ସେଟିଂ କରିଛୁ। ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନିଗଲି ଗୁରି ତୋର ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ମସ୍ତ ଥିବୁ ଗା, ତୋର ପରା ଟୁକେଲ ଗୁଟେ କରମି ସେଟିଂ। ତୁଇ ଦେଖୁଥିବୁ ଗା, ତୁଇ ମସ୍ତ ଥିବୁ ଗା, ତୋର ପରା ଟୁକେଲ ଗୁଟେ କରମି ସେଟିଂ। ହାୟ ରେ ବେବଫା। କରୁଥିଲି। ହାୟ ରେ ମତଲବ ବାଲି, ତୋର୍ ଲାଗି ବର୍ବାଦ ମୁଇଁ ହେଲି, ତଡ଼ପି ତଡ଼ପି କନ୍ଦାମି ତୋତେ, ଇଟା ତୋର୍ ଠାନେ ମୁଇଁ ଚେଲ୍ ଲଗାଲି। ଜାନିଗଲି ଗୁରି ତୋର୍ ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ଏ ଜାନିଗଲି ଗୁରି ତୋର୍ ଚଲନ, ତୋତେ ବ୍ରେକଅପ୍ କରୁଛେଁ ରେ ଧନ। ରହ, ରହ, ରହ। ଇହାଦେ ମୋର୍ ଭାଇମାନେ ସବେ ଗାଇବେ। ତୁଇ ଦିନେ, ତୁଇ ଦିନେ। ତୋର୍ ପରା ଟୁକେଲ ଗୁଟେ କର୍ମି ସେଟିଂ ସମସ୍ତେ ମିଶିକରି। ତୋର୍ ପରା ଟୁକେଲ ଗୁଟେ, ତୋର୍ ପରା ଟୁକେଲ ଗୁଟେ। ତୁଇ ଦେଖୁଥିବୁ କାଁ, ତୁଇ ପସ୍ତଉଥିବୁ କାଁ, ତୋର୍ ପରା ଟୁକେଲ ଗୁଟେ କର୍ମି ସେଟିଂ। ଏ, ତୁଇ ଦେଖୁଥିବୁ କାଁ, ତୁଇ ପସ୍ତଉଥିବୁ କାଁ, ତୋର୍ ପରା ଟୁକେଲ ଗୁଟେ କର୍ମି ସେଟିଂ। ଦେଖିକରି ପଇସା ବାଲା, କରୁଥିଲୁ ଲେଲା, ପଇସା ପତର ସରିଗଲା କେ, ତୁଇ ପଟାଲୁ ଆର୍ ଗୁଟେ ପିଲା। ମୋର୍ ଏନ୍ତା ଦିଲ୍ ବାଲା, କାହିଁ ପାବୁ ରେ ମୋର୍ ଲେଲା, କେତେ ଭଲ ପାଉଥିଲି ରେ, ସବୁ ଜାନିଛେ ଗା ଉପର ବାଲା, ସବୁ ଜାନିଛେ ଗା। ସମସ୍ତେ ଉପରକେ ଦେଖିକରି, ସବୁ ଜାନିଛେ ଗା ଉପର ବାଲା। ଜାନିଗଲି ଗୁରି, ତତେ ବ୍ରେକଅପ୍ କରୁଛେଁ ରେ। ତୁଇ ଦିନେ, ତୁଇ ଦିନେ। ମୁଇଁ ଯେତେବେଲେ ଗାଇଲି, ଏଟା 2019-20 ଥିଲା, ସେ ଟାଇମରେ 4G ଚାଲିଥିଲା। ଇହାଦେ 5G ଚାଲିଛେ। 4G ଲାଗି 2 ଦିନ ଲାଗୁଥିଲା, 5G ରେ ମାତ୍ର ଗୁଟେ ଦିନ। ତୁଇ ଦିନେ ଖାଲି 1.5 ଦିନ ଖାଲି କରିଥା ୱେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର୍ ପରା ଟୁକେଲ ଗୁଟେ। ଆକ୍ଚୁଆଲି, ମୋର୍ ବହେନ୍ ମାନେ ରାଗୁଥିବେ ମତେ, ଖାଲି ପିଲାମାନଙ୍କର ଲାଗି ଗାଇଲେ ବୋଲିକରି। ଇଥରେ ଇ ଗୀତ୍ ଟୁକେଲ ମାନଙ୍କର ଲାଙ୍ଗୁଏଜରେ ବାହାର, ମାନେ ଟୁକେଲ ମାନେ ଗାଇଛନ୍। ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର୍ ପରାର୍ ପିଲା ଗୁଟେ କର୍ମି ସେଟିଂ। ବହୁତ ଜଲଦି ଆସବା। ଓ ମାଇ ଗଡ୍। ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର୍ ପରା ଟୁକେଲ ଗୁଟେ କର୍ମି ସେଟିଂ। ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର୍ ପରା ଟୁକେଲ ଗୁଟେ କର୍ମି ସେଟିଂ। ପରା ଟୁକେଲ ଗୁଟେ କର୍ମି ସେଟିଂ, ତୋର୍ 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 ପରାର, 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 ପରାର। ତୋର୍ ପରା, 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 ପରା। ତୋର୍ ପରାର, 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 ପରାର।